မႂ်ႇသုင်ၶႃႈ မႃးလႄႇၼိူဝ်လွႆ ၽြႃးထမ်ႇၼၵ်ႉ ၽတ်ႉထယႃး ၸွမ်းၵၼ်ၶႃႈ။ ၶၢဝ်းယၢမ်းၵၢင်ၶမ်ႈၶႃႈ တၢမ်းၶမ်ႈ 6 မူင်းၶႃႈ။ ယူႇၼႂ်းၼႆႉ တူၺ်းၵႂႃႇၼႂ်းဝဵင်းလူင်ၽတ်ႉထယႃးၼႆႉ မၼ်းတေၶႅမ်ႉၼႃႇၶႃႈၼႃႇ။ ဝဵင်းမူၼ်းၵူၼ်းၵိုၼ်းၶႃႈ။ မႂ်ႇသုင် မႂ်ႇသုင်ၵူႈၵေႃႉၶႃႈ။ 上面才漂亮啊！你不是拍合影吗？ 拍了，他们下去再拍一个。 တၢင်းၼႆႉတေပဵၼ်တၢင်းတူၵ်းၶႃႈၼႃႇ။ မႂ်ႇသုင်ၶႃႈ။ ၵူၼ်းလႄႇၵေႃႈၼမ်ၼႃႇ။ ၶႄႇလၢႆလၢႆ ၶႄႇလၢႆလၢႆ မႃးလႄႇၸွမ်းၼႃႇ။ 一、二、三，来，跟我照一个。坐着啊。 我这张照，脸上红了。一、二、三。 ၼႆႉပဵၼ်ၵွင်ႈသွင်။ 来来来，赶紧。